ܒܣܝܡܐ ܪܒܐ. ܗܕܝܐ ܒܬ ܛܠܒܚ ܣܗܡܐ ܐܚܪܝܐ، ܝܠܗ ܩܒܠܘ ܐܚܪܝܐ، ܪܒܝ ܣܡܝܪ ܚܘܫܒܐ ܡܢ ܒܝܬ ܨܘܒܐ ܕܒܟܚܘ، ܠܢܝܐ. ܦܩܘܕ ܪܒܝ. ܒܣܝܡܐ ܪܒܐ ܪܒܐ. ܐܢܐ ܚܕܘܬܝ ܘܐܝܩܪܝ ܓܘܪܐ ܦܩܕ ܠܐܟܐ ܒܝܘܟܘܢ. ܘܐܦ ܚܕܘܬܝ ܗܪ ܗܕܟܐ ܓܘܪܬܐ ܗܘܐ ܕܩܠܣܐ ܪܒܝ ܩܫܐ ܗܘܝܠܗ ܡܢܢ ܩܡ ܗܘܠܗ ܚܕܐ ܡܢܗܪܬܐ ܒܘܬ ܐܠܨܝܘܬܐ ܕܠܫܢܐ ܐܠܗܝܐ. ܘܗܪ ܗܕܟ ܪܒܐ ܚܕܝܐ ܝܘܢ ܩܕ ܦܠܚܐ ܝܘܢ ܡܢ ܐܚܘܢܝ ܡܝܩܪܐ ܡܩܪܐ ܬܝܡܘܢ ܓܒܪܝܠ. ܡܠܘܐܐ ܝܢ ܡܡܠܠܐ ܕܝܝ ܗܪ ܐܣܝܪܐ ܝܠܗ ܡܡܠܠܐ ܕܡܩܪܐ ܬܝܡܘܢ. ܡܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܡܠܘܐܐ ܟܬܝܒܢ ܗܘܐ ܠܗ ܘܛܒܝܥܐ ܝܠܗ ܠܐܟܐ ܓܘ ܕܐܗܐ ܩܦܝܣܐ ܝܢ compendium. ܘܗܪ ܓܘ ܕܐܗܐ ܩܦܝܣܐ ܡܘܓܒܐ ܐܚܪܢܐ ܡܘܬܒܢ ܐܢܝ ܨܘܪ̈ܝܬܐ PowerPoint ܝܢ ܐܝܐ ܕܐܗܐ ܡܡܠܠܐ. ܘܟܘܢܝܐ ܕܐܗܐ ܡܡܠܠܐ ܝܢ ܐܗܐ ܡܠܘܐܐ ܝܠܗ ܡܢ ܐܬܘܪ ܠܣܘܝܕܢ، ܠܘܩܛܐ ܡܢ ܬܐܪܝܟܐ ܕܛܘܘܪܐ ܕܛܥܘܢ̈ܐ. ܛܥܘܢ̈ܐ ܝܢܐ ܐܢܝ ܕܝܢܐ، ܚܙ، ܟܠܐ ܦܚܠܬܐ، ܕܐܟܝ؟ ܒܫܪܪܐ ܐܗܐ ܚܒܪܐ ܕܛܥܘܢ̈ܐ ܦܝܫܐ ܝܠܗ ܟܬܝܒܐ ܓܘ ܕܐܗܐ ܥܩܒܬܐ ܕܟܘܢܫ ܡܠܐ ܕܪܒܝ ܥܒܕܝܫܘܥ ܡܠܟܘ، ܫܩܠ ܠܝ ܡܢ ܬܡܐ. ܐܝܬ ܚܕܟܡܐ ܚܫܚܬ̈ܐ ܕܝܠܗ ܟܬܝܒܐ ܠܗܝ ܕܝܢܐ ܒܠܚܡܐ، ܘܗܠܒܬ ܐܢܝ ܚܫܚܬ̈ܐ ܠܐ ܝܢܐ ܡܠܝܢ̈ܐ، ܒܣ ܡܢܕܪܫ ܚܕ ܢܣܝܘܢܐ ܪܒܐ ܐܢܢܩܝܐ ܝܗܘܐ، ܣܒܒ ܐܢܝ ܚܫܚܬ̈ܐ ܕܐܝܬ ܗܘܐ ܓܘ ܕܐܗܐ ܠܟܣܝܩܘܢ ܕܡܠܦܢܐ ܥܒܕܝܫܘܥ ܡܠܟܘ، ܝܗܘܐ ܚܕ ܣܒܒ ܕܝܗܒܠܗ ܠܒܝܒܘܬܐ ܩܬܝ ܩܕ ܟܬܒܢ ܒܠܫܢܢ ܐܬܘܪܝܐ ܕܪܝܐ ܡܠܘܐܐ ܓܘ ܚܩܠܐ ܕܡܚܪܘܬܐ ܡܝܟܢܝܟܝܬܐ. ܘܦܪܨܘܦܢ ܗܘܝܡܢ ܕܝܢ ܗܘܐ ܙܥܘܪܐ ܘܓܘܢܩܐ. ܐܕܝܐ ܓܘܢܩܘܬܐ. ܗܠ ܐܕܝܐ ܙܥܘܪܐ ܘܓܘܢܩܐ. ܡܐܝܟ ܕܡܘܕܟܪܢ، ܛܥܘܢ̈ܐ ܟܐ ܦܝܫܝ ܡܚܘܓܒܢ̈ܐ ܚܕܟܡܐ ܗܕܡ̈ܐ ܐܣܢܝ̈ܐ. ܐܝܬ ܓܘ ܚܩܠܐ ܕܡܝܟܢܝܟ ܚܕܟܡܐ ܗܕܡ̈ܐ ܡܚܘܓܒܢ̈ܐ ܝܢܐ ܗܕܡ̈ܐ ܐܣܢܝ̈ܐ. ܘܐܢܝ ܝܠܗ ܘܠܝܬܝܗܝ، ܐܝܟ ܕܝܘܚ ܒܚܙܝܐ ܓܘ ܕܗܝ ܨܘܪܬܐ، ܛܥܢܝ ܠܣܪܢܐ. ܟܠ ܣܪܢܐ ܐܝܬ ܚܕ ܝܘܩܪܐ ܐܠܗ، ܘܐܗܐ ܝܘܩܪܐ ܕܣܪܢܐ ܦܝܫܐ ܝܠܗ ܛܥܝܢܐ ܛܥܘܢܐ. ܡܢ ܗܕܟ ܝܠܗ ܐܬܝܐ ܫܡܐ ܕܛܥܘܢܐ. ܐܦ ܒܠܫܢܐ ܐܢܓܠܣܢܝܐ ܐܡܪܝ ܠܗ bearing، ܝܥܢܝ ܒܛܥܢܐ ܝܢܐ، ܘܗܪ ܒܥܪܒܝ ܒܐܡܪܐ ܝܠܗ حامل وحوامل. ܘܗܪ ܒܗܝ ܥܕܢܐ ܐܢܝ ܛܥܘܢ̈ܐ ܕܛܥܢܝ ܠܗ ܣܪܢܐ، ܫܒܩܝ ܠܗ ܣܪܢܐ ܕܚܕܪ ܘܕܠܐ ܗܘܝܐ ܐܪܘܥܘܬܐ ܝܢ ܚܟܟܐ ܪܡܐ. ܣܒܒ ܟܡܐ ܕܗܘܐ ܐܪܘܥܘܬܐ ܝܢ ܚܟܟܐ، ܒܬ ܗܘܐ ܛܘܠܐ ܬܘܦܐ، ܝܢ ܐܢ ܦܠܘܣܬ. ܥܙܝܙܘܬܐ ܝܠܗ effect. Effect ܦܠܘܣܬ ܗܪ ܗܘ ܡܢܕܝ ܝܠܗ. ܐܗܐ ܝܠܗ ܡܐܝܟ ܕܐܡܪܚ ܢܝܫܐ ܡܢ ܛܥܘܢ̈ܐ، ܘܐܝܐ ܝܠܗ ܘܠܝܬܝܗܝ ܩܕ ܛܥܢܝ ܣܪܢܐ ܘܫܒܩܝ ܠܗ ܣܪܢܐ ܕܚܕܪ ܒܕܐܗܐ ܐܪܘܥܘܬܐ ܒܨܘܪܬܐ. ܘܐܝܬ ܐܟܫ̈ܐ ܦܪ̈ܝܫܐ ܕܛܥܘܢ̈ܐ، ܘܦܝܫܐ ܝܢܐ ܦܠܝܐ ܠܗܘܪܦܐ. ܐܝܬ ܛܥܘܢ̈ܐ ܐܢܝ ܕܦܝܫܝ ܩܪܝܐ ܛܥܘܢ̈ܐ ܫܪܘܥܐ، ܐܢܝ ܟܠܝܗܝ ܟܬܝܒܐ ܠܗ ܒܠܫܢܐ ܣܘܝܕܝܐ ܠܐܟܐ ܠܕܦܢܐ ܡܐܝܟ ܕܝܬܘܢ ܒܚܙܝܐ. ܘܐܢܝ ܛܥܘܢ̈ܐ ܫܪܘܥܐ ܗܪ ܡܐܝܟ ܫܡܝܗܝ، ܩܕ ܐܝܡܢ ܕܣܪܢܐ ܕܗܘܐ ܝܠܗ ܓܘ ܕܐܗܐ ܛܥܘܢܐ ܘܚܕܪܐ ܝܠܗ، ܒܚܙܝܐ ܝܘܚ ܚܟܟܐ ܒܬ ܗܘܐ ܫܪܘܥܐ، ܝܥܢܝ ܓܪܛܐ ܝܢܐ ܠܚܕܕܐ. ܘܗܘ ܗܘܪܦܐ ܐܚܪܢܐ ܦܝܫܐ ܝܠܗ ܩܪܝܐ ܛܥܘܢ̈ܐ ܕܗܕܡ̈ܐ ܡܓܢܕܪ̈ܢܐ، ܝܢ ܛܥܘܢ̈ܐ ܡܓܢܕܪ̈ܢܐ. ܣܒܒ ܓܘ ܕܐܗܐ ܐܟܫܐ ܒܝܠ ܥܣܩܬܐ ܓܘܝܬܐ ܠܥܣܩܬܐ ܒܪܝܬܐ ܐܝܬ ܗܕܡ̈ܐ ܡܓܢܕܪ̈ܢܐ، ܡܓܢܕܘܪܐ ܝܢܐ ܐܢܝ ܗܕܡ̈ܐ، ܘܠܐ ܝܠܗ ܗܘܐ ܚܕ ܫܪܥܐ ܒܝܠܝܗܝ، ܒܣ ܣܗܡܐ ܙܘܕܐ ܕܚܟܟܐ ܝܠܗ ܚܟܟܐ ܡܓܕܪܢܐ. ܘܐܢܐ ܗܕܡ̈ܐ ܡܓܕܪܢ̈ܐ ܬܘ ܝܢ ܚܘܕܪܘܢܐ، ܬܒܠܐ، ܝܢ ܓܪܘܢܐ، ܐܝܟ ܒܬ ܚܙܚ. ܘܗܪ ܒܐܝ ܥܕܢܐ ܐܢܐ ܛܥܘܢ̈ܐ ܡܓܢܕܪ̈ܢܐ ܦܝܫܐ ܝܢܐ ܦܠܝܐ ܠܬܪܝ ܗܘܪܦܐ. ܚܕ ܡܢܝܗܝ ܐܢܐ ܕܚܒܫܝ ܚܘܕܪܘܢܐ ܝܢ ܬܒܠܐ، ܡܨܢ ܐܡܪܢ ܕܥܒܘܠܐ، ܐܢܐ ܦܝܫܝ ܩܪܝܐ ܛܥܘܢ̈ܐ ܚܘܕܪܘܢܐ. ܘܗܘ ܗܘܪܦܐ ܐܚܪܢܐ ܚܒܫܝ ܓܪܘܡܐ، ܓܪܘܡܐ ܝܠܗ ܐܗܐ ܡܦܬܚ ܠܗ ܐܢܫܐ ܠܝܫܐ، ܐܦ ܗܪ ܗܘ ܡܢܕܝ ܝܠܗ، ܣܒܒ ܓܢܕܘܪܐ ܝܠܗ ܘܒܬ ܝܦܐ ܝܠܗ، ܒܬ ܦܬܘܚܐ ܝܠܗ ܠܝܫܐ ܗܪ ܗܕܟ. ܡܢ ܗܕܟ ܐܢܐ ܦܝܫܐ ܝܢܐ ܩܪܝܐ ܛܥܘܢ̈ܐ ܓܪܘܡܐ. ܘܐܝܬ ܚܕܟܡܐ ܛܥܘܢ̈ܐ ܦܝܫܐ ܝܢܐ ܡܘܦܠܚܐ ܩܕ ܛܥܢܝ ܝܘܩܪܐ ܣܪܢܝܐ، ܝܢ ܝܘܩܪܐ ܕܝܠܗ ܠܒܠܐ ܕܣܪܢܐ. ܘܚܕܟܡܐ ܡܢܝܗܝ ܝܠܗ ܝܘܩܪܐ ܠܒܠܐ ܕܙܝܘܐ. ܡܢ ܗܕܟ ܐܝܬܠܢ ܚܕ ܗܘܪܦܐ ܕܦܐܫ ܩܪܝܐ ܛܥܘܢ̈ܐ ܙܝܘܝ̈ܐ، ܘܐܝܬ ܚܕܟܡܐ ܦܝܫܝ ܩܪܝܐ ܛܥܘܢ̈ܐ ܣܪܢܝ̈ܐ. ܩܐ ܛܘܦܣܐ، ܓܓܠܐ ܕܪܕܝܬܐ ܝܠܗ ܙܝܘܝܐ. ܐܦܢ ܗܘܐ ܝܘܩܪܐ ܣܪܢܝܐ ܓܘ ܦܬܠܬܐ ܕܪܕܝܬܐ، ܓܘ ܐܘܪܚܐ ܢܦܠ ܝܘܩܪܐ ܣܪܢܝܐ، ܐܝܢܐ ܗܘ ܝܘܩܪܐ ܪܫܝܐ ܝܠܗ ܝܘܩܪܐ ܙܝܘܝܐ. ܡܢ ܗܕܟ ܘܠܐ ܕܡܓܒܐ ܐܢܫܐ ܛܥܘܢ̈ܐ ܡܢ ܕܐܗܐ ܗܘܪܦܐ ܕܝܢܐ ܡܛܘܪ̈ܣܐ ܩܐ ܛܥܢܝ ܝܘܩܪܐ ܙܝܘܝܐ، ܘܣܗܡܐ ܙܘܕܐ ܡܢܝܗܝ ܛܥܢܝ ܐܦ ܝܘܩܪܐ ܣܪܢܝܐ. ܘܚܕ ܛܘܦܣܐ ܐܚܪܢܐ ܝܠܗ ܣܪܢܐ ܕܡܪܘܚܬܐ ܕܣܦܝܢܬܐ. ܐܝܡܢ ܕܡܪܘܚܬܐ ܒܬܠܐ ܝܠܗ، ܒܕܝܫܐ ܝܠܗ ܒܚܕ ܚܝܠܐ ܠܡܝ̈ܐ، ܘܡܝ̈ܐ ܒܕܝܫܐ ܝܢܐ ܒܗܘܦܟ ܚܝܠܐ. ܡܢ ܗܕܟ ܦܝܫܐ ܝܠܗ ܚܕ ܒܚܙܝܐ ܝܘܩܪܐ ܪܫܝܐ ܝܠܗ ܝܘܩܪܐ ܣܪܢܝܐ، ܘܘܠܐ ܕܡܓܒܚ ܛܥܘܢ̈ܐ ܕܝܢܐ ܡܛܘܪ̈ܣܐ ܩܐ ܕܐܗܐ ܢܝܫܐ. ܐܢ ܚܙܚ ܓܘ ܬܐܪܝܟܐ، ܐܢܐ ܢܝܫܝ ܐܟܐ ܡܠܐ ܒܥܝܢ ܕܐܣܪܢ ܡܫܟܚܝܬ̈ܐ ܕܐܪܟܝܘܠܘܓܝ̈ܐ ܡܢ ܙܒܢܐ ܕܐܬܘܪ ܓܘ ܒܝܬ ܢܗܪܝܢ ܘܐܬܘܪ، ܘܗܠ ܛܘܘܪܝܗܝ ܠܛܥܘܢ̈ܐ ܕܝܘܡܢܐ. ܡܢ ܗܕܟ ܫܡܐ ܕܐܗܐ، ܝܢ ܟܘܢܝܐ ܕܐܗܐ ܡܡܠܠܐ ܝܠܗ ܡܢ ܐܬܘܪ ܠܣܘܝܕܢ. ܘܒܬ ܚܙܚ ܩܕ ܡܬܛܘܪܢܘܬܐ ܕܐܢܝ 100 ܫܢ̈ܐ ܐܚܪ̈ܝܐ ܝܠܗ ܓܘ ܫܪܝܟܘܬܐ ܕSKF ܠܐܟܐ ܓܘ ܣܘܝܕܢ. ܒܣ ܐܢ ܚܝܪܚ ܠܐܟܐ ܒܬ ܚܙܚ ܚܕ ܠܘܠܒܐ ܕܬܪܥܐ. ܘܐܗܐ ܠܘܠܒܐ ܕܬܪܥܐ ܝܠܗ ܝܬܝܪ ܡܢ 7 ܫܢ̈ܐ ܥܬܝܩܐ، ܦܝܫܐ ܝܠܗ ܡܘܦܠܚܐ ܓܘ ܒܝܬ ܢܗܪܝܢ. ܘܐܗܐ ܝܠܗ ܚܕ ܐܕܫܐ ܕܛܥܘܢܐ. ܘܚܙܝܐ ܝܘܚ ܐܗܐ ܣܪܢܐ ܕܬܪܥܐ ܕܝܠܗ ܛܥܝܢܐ ܒܟܐܦܐ ܕܚܫܘܠܬܐ، ܟܐܦܐ ܕܚܫܘܠܬܐ، ܚܕ ܡܢ ܠܬܚܬ ܚܕ ܡܢ ܥܠ، ܘܐܝܡܢ ܕܐܗܐ ܣܪܢܐ ܚܕܪ ܝܢ ܦܬܠ، ܠܐ ܝܠܗ ܗܘܓܐ ܕܚܕ ܣܪܢܐ ܚܕܪ ܟܠܗ ܥܕܢܐ، ܐܝܬ ܣܪܢܐ ܝܙܠܝ ܘܝܬܝ، ܐܝܟ ܦܬܚܬܐ ܕܬܪܥܐ، ܐܬܚ ܠܗ ܪܫܐ 90 ܕܪ̈ܓܐ، ܝܐ ܙܘܕܐ ܒܨܘܪܐ 180 ܕܪ̈ܓܐ. ܡܢ ܗܕܟ ܐܢܝ ܠܘܠܒ̈ܐ ܝܢܐ ܚܕ ܐܕܫܐ ܕܛܥܘܢ̈ܐ، ܘܝܢܐ ܛܥܘܢ̈ܐ ܣܪܢܝ̈ܐ. ܣܒܒ ܐܢ ܚܙܚ ܠܘܠܒ̈ܐ ܕܬܪܥܐ ܕܐܕܝܘܡ، ܐܢ ܗܘܝ ܚܕܟܡܐ ܥܬܝܩ̈ܐ ܒܬ ܐܬܝܐ ܨܪܨܪܬܐ، ܩܠܐ ܕܨܪܨܪܬܐ ܐܝܡܢ ܦܬܚ ܠܗ ܐܢܫܐ ܘܕܘܪܐ، ܣܒܒ ܝܗܘܐ ܘܚܠܐ ܝܢ ܚܟܟܐ ܒܝܠ ܕܐܢܝ ܗܕܡ̈ܐ. ܐܝܢܐ ܕܪܚ ܚܕܟܡܐ ܙܝܬܐ ܝܢ ܡܫܚܐ، ܒܬ ܐܙܠ ܗܘ ܩܠܐ، ܒܬ ܦܐܫ ܚܟܟܐ ܒܨܘܪܐ. ܐܝܓܗ ܐܗܐ ܡܢܕܝ ܦܝܫܐ ܝܠܗ ܡܘܫܟܚܐ ܡܐܟ ܕܐܡܝܪܝ ܡܢ 7000 ܫܢ̈ܐ، ܡܨܚ ܕܐܡܪܚ ܐܟܐ ܝܗܘܐ ܫܪܫܐ ܝܢ ܐܗܐ ܝܠܗ ܗܘ ܛܥܘܢܐ ܩܕܡܝܐ ܕܦܝܫܐ ܝܠܗ ܡܘܦܠܚܐ ܘܓܘ ܒܝܬ ܢܗܪܝܢ. ܘܟܕ ܝܕܥܚ ܩܕ ܓܓܠܐ ܦܝܫܐ ܝܠܗ ܒܪܝܐ ܐܦ ܓܘ ܒܝܬ ܢܗܪܝܢ، ܘܓܓܠܐ ܚܫܒܝ ܐܢܫ̈ܐ ܩܕ ܦܝܫܐ ܝܠܗ ܒܪܝܐ ܡܢ 3 ܗܠ 4000 ܫܢ̈ܐ ܡܢ ܩܕܡ ܡܫܝܚܐ. ܘܐܢ ܐܝܬ ܓܓܠܐ ܣܢܝܩܐ ܝܠܗ ܐܢܫܐ ܠܛܥܘܢܐ، ܣܒܒ ܐܗܐ ܓܓܠܐ ܒܬ ܐܬܐ ܠܣܪܢܐ، ܘܠܐ ܕܗܘܐ ܛܥܘܢܐ ܩܕ ܡܨܐ ܫܩܠ ܠܗ. ܘܐܢ ܓܓܠܐ ܕܐܝܓܗ ܪܒܐ ܦܫܝܛܐ ܝܗܘܐ، ܗܪ ܛܥܘܢܐ ܝܗܘܐ ܗܪ ܐܗܐ ܒܙܐ ܕܓܘ، ܡܠܐ ܫܡܗ، ܓܓܠܐ ܩܕ ܣܪܢܐ، ܐܬܐ ܗܘܐ ܠܣܪܢܐ. ܘܐܢܫ̈ܐ ܟܐ ܚܫܒܝ ܩܕ ܓܓܠܐ ܩܕܡܝܐ ܕܝܠܗ ܡܘܦܠܚܐ ܝܗܘܐ ܩܐ ܡܪܟܒܝܬܐ، ܐܝܢܐ ܐܝܬ ܡܫܟܚܝܬ̈ܐ ܕܐܪܟܝܘܠܘܓܝ̈ܐ ܝܢ ܕܝܘܠܦܢ ܥܩܒ̈ܐ، ܡܚܙܘܝܐ ܝܠܗ ܩܕ ܓܓܠܐ ܩܕܡܝܐ ܦܝܫܐ ܡܘܦܠܚܐ ܩܐ ܡܛܪܣܬܐ ܕܦܚܪܘܬܐ. ܣܒܒ ܐܝܡܢ ܕܐܗܐ ܛܝܢܐ ܡܬܘܝܐ ܠܗ ܪܫ ܕܐܗܐ ܓܓܠܐ ܘܒܥܝ ܦܬܠܝ ܠܗ ܝܢ ܩܕ ܦܬܠ ܝܢ ܚܕܪ، ܩܕ ܡܛܪܣܝ ܠܗ ܐܢܝ ܦܚܪ̈ܐ. ܘܡܢ ܒܬܪ ܕܐܟ ܗܠܒܬ ܡܘܦܠܚ ܠܗܘܢ ܩܐ ܡܪܟܒܝܬܐ، ܡܪܟܒܝܬܐ ܩܐ ܢܘܩܠܐ ܘܩܐ ܡܪܟܒܝܬܐ ܕܦܠܫܐ. ܘܐܝܟ ܕܝܘܚ ܚܙܝܐ ܗܪ ܦܫܝܛܐ ܝܗܘܐ ܐܢܝ ܓܓܠܐ، ܐܝܟ ܕܝܘܚ ܚܙܝܐ ܠܐܟܐ، ܟܐ ܩܐ ܛܘܦܣܐ ܚܙܝܐ ܝܘܚ ܐܟܐ ܝܠܗ ܛܥܘܢܐ ܕܐܝܐ، ܕܐܗܐ ܓܓܠܐ ܘܥܡ ܣܪܢܐ، ܣܪܢܐ ܝܠܗ ܫܠܝܐ ܘܛܥܘܢܐ ܟܐ ܚܕܪ ܥܠ ܣܪܢܐ ܠܐܟܐ ܘܠܐܟܐ ܘܠܐܟܐ ܒܚܙܝܐ ܝܘܚ. ܐܝܢܐ ܟܕ ܣܪܢܐ ܘܓܓܠܐ ܒܫܘܪܝܐ ܡܛܘܪܣܐ ܝܗܘܐ ܡܢ ܩܝܣܐ، ܝܥܢܝ ܐܗܐ ܛܥܘܢܐ ܦܝܫܐ ܝܠܗ ܡܢ ܩܝܣܐ، ܘܝܗܘܐ ܛܥܘܢܐ ܫܪܘܥܐ. ܐܗܐ ܩܝܣܐ ܣܪܢܐ ܒܬܠܐ ܝܠܗ ܘܫܪܥܐ ܝܠܗ ܥܠ ܓܓܠܐ، ܝܢ ܓܓܠܐ ܒܬܠܐ ܝܠܗ ܘܫܪܥܐ ܝܠܗ ܥܠ ܩܝܣܐ. ܘܟܕ ܝܕܥܚ ܩܝܣܐ ܝܠܗ ܪܟܝܟܐ، ܠܐ ܝܠܗ ܩܫܝܐ، ܡܢ ܒܬܪ ܚܕܟܡܐ ܥܕܢܐ ܒܬ ܒܪܐ ܐܘܟܠܐ، ܐܝܡܢ ܕܐܗܐ ܦܬܐ ܩܫܝܬܐ ܝܠܗ ܚܟܟܐ ܥܠ ܚܕ ܦܬܐ ܐܚܪܬܐ، ܒܗܘܝܐ ܝܠܗ ܐܘܟܠܐ، ܚܕ ܦܬܐ ܐܟܠܐ ܝܠܗ ܡܢ ܐܚܪܬܐ ܝܢ ܬܪܘܝ، ܘܦܪܝܫܐܝܬ ܩܕ ܐܝܬ ܥܘܩܐ ܘܚܠܐ ܘܡܢܕܝܢ̈ܐ ܕܥܒܪܝ ܒܝܠܝܗܝ ܘܓܪܕܝ ܐܟܠܝ ܡܢ ܕܐܢܝ ܦܬܘܬ̈ܐ ܕܩܝܣܐ. ܒܣ ܗܪ ܒܗܘ ܙܒܢܐ، ܒܪܢܫܐ ܕܗܘ ܙܒܢܐ ܒܪܡ ܗܘܐ ܩܕ ܐܢ ܡܦܠܚܝ ܡܫܚܐ ܝܢ ܕܘܗܢܐ، ܒܬ ܡܒܨܪܝ ܡܘܐ ܚܟܟܐ ܘܒܬ ܡܒܨܪܝ ܡܘܐ ܐܘܟܠܐ ܘܒܬ ܪܝܚܝ ܚܝ̈ܐ ܕܐܗܐ ܛܥܘܢܐ. ܡܢ ܗܕܟ ܡܦܠܚܝ ܗܘܘ ܬܪܒܐ ܝܢ ܡܫܚܐ ܕܚܝܘܬ̈ܐ ܓܘ ܕܐܢܝ ܛܥܘܢ̈ܐ ܩܐ ܡܒܨܪܬܐ ܕܚܟܟܐ. ܘܟܕ ܙܒܢܐ ܚܫ ܠܗ ܗܘܐ ܠܗ ܡܬܛܘܪܢܘܬܐ، ܘܠܐܟܐ ܬܚܘܝܬ̈ܐ ܪܒܐ، ܡܒܘܥ̈ܐ ܪܒܐ ܡܚܙܘܝܐ ܝܢܐ ܩܕ ܐܬܘܪ̈ܝܐ ܝܗܘܘ ܐܢܝ ܩܕܡܝ̈ܐ ܕܡܘܦܠܚ ܠܗܘܢ ܓܕܥ̈ܐ ܕܐܝܠܢ̈ܐ ܝܢ ܩܪ̈ܝܬܐ، ܐܝܡܢ ܡܫܢܝ ܗܘܘ ܝܘܩܪܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܡܨܪ̈ܝܐ ܡܦܠܚܝ ܗܘܘ ܡܝܐ ܩܕ ܡܒܨܪܝ ܗܘܘ ܐܗܐ ܚܟܟܐ ܫܪܘܥܐ، ܐܝܢܐ ܐܬܘܪ̈ܝܐ ܡܘܦܠܚ ܠܗܘܢ ܓܪܘܡܐ ܝܢ ܓܕܥ̈ܐ، ܓܙܥܐ ܕܐܝܠܢ̈ܐ، ܓܕܥ̈ܐ ܕܐܝܠܢ̈ܐ. ܘܟܕ ܝܕܥܚ ܩܕ ܐܢ ܚܕ ܣܢܕܘܩܐ ܩܐ ܛܘܦܣܐ ܝܠܗ ܠܐܪܥܐ ܘܒܥܝܚ ܡܫܢܚ ܠܗ ܡܫܘܦܐ، ܚܟܟܐ ܪܒܐ ܪܡܐ ܝܠܗ، ܡܥܢܝܐ ܣܘܟܠܐ ܝܠܗ ܣܢܝܩܘ ܚܕ ܚܝܠܐ ܪܒܐ ܩܕ ܡܓܘܫܬܐ ܝܢ ܙܝܦܬܐ. ܐܝܢܐ ܐܢ ܡܬܚ ܓܪܘܡܐ ܚܘܬܗ، ܪܒܐ ܦܫܝܛܬܐ ܝܠܗ ܡܫܢܝܬܐ. ܘܡܢ ܗܕܟ ܐܬܘܪ̈ܝܐ ܡܘܦܠܚ ܠܗܘܢ. ܘܐܢ ܚܝܪܚ ܠܐܗܐ ܨܘܪܬܐ ܒܬ ܚܙܚ ܐܗܐ ܨܘܪܬܐ ܝܠܗ ܫܪܫܐ ܕܐܝܐ. ܚܕ ܛܥܘܢܐ ܕܪܝܐ ܒܚܙܝܐ ܝܘܚ، ܐܝܬܠܗ ܐܣܩܬܐ ܓܘܝܬܐ، ܐܣܩܬܐ ܒܪܝܬܐ ܘܗܕܡܐ ܡܓܢܕܪܢܐ. ܐܗܐ ܝܠܗ ܗܪ ܛܘܦܣܐ ܕܐܘܐ. ܦܪܫܘܢܝܐ ܝܠܗ ܩܕ ܐܟܐ ܐܢܝ ܓܪܘܡܐ ܝܢ ܩܪ̈ܝܬܐ ܘܠܐ ܕܦܝܫܝ ܡܫܘܢܝܐ ܠܩܕܡܐ، ܣܒܒ ܐܗܐ ܝܠܗ ܚܕ ܛܥܘܢܐ ܣܪܛܝܐ. ܐܝܢܐ ܠܐܟܐ ܛܥܘܢܐ ܝܠܗ ܕܒܝܪܐ، ܘܗܝ ܕܒܪܬܐ ܗܘܝܐ ܝܠܗ ܩܕ ܐܢܝ ܓܪܘܡܐ ܚܕܪܝ ܠܚܕ ܚܕܪܘܢܐ، ܠܐܟܐ ܟܝܢܝܐ. ܚܕܪܬܐ ܒܬ ܦܝܫܐ ܟܝܢܝܬܐ ܘܠܐ ܝܠܗ ܣܢܝܩܬܐ ܡܫܢܝ. ܡܚܕ ܕܐܡܝܪܝ ܐܝܬ ܪܒܐ ܡܒܘܥ̈ܐ ܡܕܟܘܪܐ ܝܢܐ ܩܕ ܐܬܘܪ̈ܝܐ ܝܗܘܘ ܩܕܡܝ̈ܐ ܕܡܘܦܠܚ ܠܗܘܢ ܓܪܘܡܐ ܩܐ ܫܢܝܬܐ ܕܝܘܩܪܐ. ܘܠܐܟܐ ܚܕ ܡܒܘܥܐ ܒܐܡܪܐ ܝܠܗ، ܥܡ ܡܚܙܘܝܐ ܝܠܗ ܚܕܐ ܨܘܪܬܐ ܘܐܡܪܐ ܝܠܗ ܥܡ ܓܪܘܡܐ ܡܘܦܠܚܐ ܒܐܬܘܪ̈ܝܐ ܩܐ ܡܫܢܝܬܐ ܕܟܐܦ̈ܐ ܪܒܐ ܡܢ ܫܢܬܐ ܕ1100. ܘܐܝܬ ܚܕ ܡܒܘܥܐ ܐܚܪܢܐ ܡܚܙܘܝܐ ܝܠܗ ܕܐܟܝ ܐܬܘܪ̈ܝܐ ܡܫܢܘܝܐ ܝܢܐ ܚܕ ܠܡܣܘ ܩܕ ܝܕܥܚ ܐܢܝ ܠܡܣ̈ܐ ܪܒܐ ܓܘܪ̈ܐ ܝܢܐ، ܡܝܬܪ̈ܐ ܝܢܐ ܪ̈ܡܢܐ. ܘܕܐܟܝ ܡܚܙܝܐ ܝܘܚ ܩܪ̈ܝܬܐ ܠܐܟܐ ܩܕ ܡܬܝܢܐ ܠܩܕܡܐ ܗܡܫܐ ܩܕ ܒܬ ܗܘܝܐ ܦܫܝܛܬܐ ܡܫܢܝܬܐ ܕܐܗܐ ܠܡܣܘ ܡܢ ܚܕ ܫܘܦܐ ܩܐ ܣܗܡܐ ܙܘܕܐ ܡܦܠܚܝ ܗܘܘ ܢܛܘܪ̈ܐ ܕܩܨܪ̈ܐ ܡܠܟܝ̈ܐ. ܘܗܪ ܠܐܟܐ ܒܚܙܝܐ ܝܘܚ ܐܝ ܡܬܛܘܪܢܘܬܐ ܡܐܝܟ ܕܐܡܝܪܢ ܡܢ ܕܐܢܝ ܓܪ̈ܘܡܐ ܕܚܘܝܩܪܐ ܠܛܥܘܢ̈ܐ ܣܪ̈ܛܝܐ، ܠܛܥܘܢ̈ܐ ܕܒܝܪ̈ܐ. ܗܪ ܗܘ ܒܚܙܝܐ ܝܘܚ، ܗܪ ܗܘ، ܡܠ ܫܡܐ ܢܝܫܐ ܝܠܗ ܘܗܪ ܗܝ ܐܘܪܚܐ. ܘܐܝܬ ܡܘܫܟܚ̈ܐ ܐܢܝ ܡܠ ܫܡܐ ܐܪܟܝܘܠܘܓܝ̈ܐ ܝܢ ܐܢܝ ܝܘܠܦܢ ܥܩܘܬܐ ܝܢ ܝܘܠܦܢ ܐܬܪܐ، ܡܘܫܟܚ̈ܐ ܝܢܐ ܟܬܝܒܝܬ̈ܐ ܟܕ ܦܝܫܬܐ ܝܠܗ ܟܬܝܒܬܐ ܓܘܗ ܕܐܟܝ ܐܢܝ ܓܪ̈ܘܡܐ ܦܝܫܝ ܡܘܦܠܚܐ. ܘܚܕ ܡܒܘܥܐ ܐܚܪܢܐ ܒܐܡܪܐ ܝܠܗ ܐܢܝ ܟܬܝܒܝܬ̈ܐ ܝܢ ܨܠܡܢܝܬ̈ܐ ܕܝܢܐ ܦܝܫܐ ܟܬܝܒܐ ܕܐܟܝ ܐܢܝ ܓܪ̈ܘܡܐ ܦܝܫܝ ܡܘܦܠܚܐ ܬܚܘܬ ܓܪܬܐ، ܚܕܐ ܓܪܬܐ ܝܗܘܐ ܡܢ ܫܢܬܐ ܕ700 ܡܢ ܩܕܡ ܡܫܝܚܐ. ܒܣ ܒܚܙܝܐ ܠܢ ܗܘ ܡܒܘܥܐ ܕܩܕܡ ܒܐܡܪܐ ܝܠܗ ܐܢܝ ܡܘܦܠܚܐ ܝܢܐ ܡܢ ܫܢܬܐ ܕ1100 ܡܢ ܩܕܡ ܡܫܝܚܐ، ܒܣ ܐܟܐ ܒܟܬܒܐ ܝܢܐ ܟܬܒܬܐ ܕܨܨܐ ܩܕ ܕܐܟܝ ܐܢܝ ܓܪ̈ܘܡܐ ܦܝܫܝ ܡܘܦܠܚܐ. ܘܐܝܬ ܚܕ ܡܒܘܥܐ ܐܚܪܢܐ ܡܚܙܘܝܐ ܝܠܗ ܩܕ ܐܝܡܢ ܐܢܝ ܠܡܣ̈ܐ ܢܘܒܠ ܠܗܘܢ ܡܢ ܐܬܘܪ ܠEngland، ܩܡ ܥܒܪܬܐ ܓܘ ܒܝܬ ܥܬܝܩ̈ܐ ܕBritish، ܡܚܙܘܝܐ ܝܢܐ ܗܪ ܡܘܦܠܚ ܠܗܘܢ ܗܝ ܐܘܪܚܐ ܕܐܬܘܪ̈ܝܐ ܡܘܦܠܚܐ ܝܗܘܘ ܩܐ ܫܢܝܬܐ ܕܐܢܝ ܨܠܡ̈ܐ ܝܩܘܪ̈ܐ ܡܢ ܕܘܟܬܐ ܠܕܘܟܬܐ. ܒܐܡܪܐ ܝܠܗ 2000 ܫܢ̈ܐ ܡܢ ܒܬܪ ܕܐܝܐ، ܐܪܟܝܘܠܘܓܝ̈ܐ ܡܘܦܠܚ ܠܗܘܢ ܓܪ̈ܘܡܐ ܘܓܓܠ̈ܐ ܕܫܒܩ̈ܐ ܝܢ ܚܒܠ̈ܐ ܩܐ ܓܪܫܬܐ ܕܩܝܡܝܬ̈ܐ ܪܒܐ ܕܐܬܘܪ̈ܝܐ ܠܓܘ ܒܝܬ ܥܬܝܩ̈ܐ ܕBritish. ܗܠܒܬ ܡܬܛܘܪܢܘܬܐ ܠܐ ܝܠܗ ܟܠܝܐ ܬܡܐ. ܡܬܛܘܪܢܘܬܐ ܚܫܐ ܝܠܗ، ܐܝܡܢ ܕܚܕ ܫܘܠܛܢܐ ܢܦܠܐ ܝܠܗ، ܐܬܐ ܝܠܗ ܚܕ ܫܘܠܛܢܐ ܐܚܪܢܐ، ܚܕ ܓܙܐ ܡܬܛܘܪܢܘܬܐ ܡܫܪܘܝܐ ܝܠܗ ܓܘ ܚܕ ܕܘܟܬܐ، ܡܫܢܘܝܐ ܝܠܗ ܚܕ ܕܘܟܬܐ ܐܚܪܢܐ، ܟܠܝܬܐ ܝܠܗ ܠܪܒܐ ܡܥܒܕܢܝܬ̈ܐ ܕܝܢܐ ܥܒܕܐ. ܐܟܐ ܒܚܙܝܐ ܝܘܚ ܚܕ ܓܪܘܡܐ ܕܝܠܗ، ܦܚܠܬܐ، ܚܕ ܛܥܘܢܐ ܕܝܠܗ ܕܡܝܐ ܠܛܥܘܢܐ ܕܪܝܐ ܕܐܕܝܘܡ. ܘܐܗܐ ܛܥܘܢܐ ܦܝܫܐ ܝܗܘܐ ܡܘܫܟܚܐ ܓܘ ܚܕܐ ܡܪܟܒܬܐ ܟܠܬܝܟܝܬܐ، ܟܠܬܝܣܟܐ، ܐܢܝ ܝܗܘܐ ܚܕ ܥܡܐ ܕܚܝܐ ܗܘܐ ܓܘ ܝܘܪܘܦ ܡܨܥܝܬܐ. ܘܐܝܐ ܡܪܟܒܬܐ ܝܠܗ ܐܕܝܘܡ ܝܘܡܐ ܓܘ ܒܝܬ ܥܬܝܩ̈ܐ ܕCopenhagen ܓܘ Denmark. ܘܐܝܐ ܝܠܗ ܡܢ ܫܢܬܐ ܕ100 ܗܠ 300 ܡܢ ܩܕܡ ܡܫܝܚܐ. ܘܐܟܐ ܦܝܫܐ ܝܗܘܐ ܡܘܦܠܚܐ ܡܛܘܪܣܐ ܐܝܣܩܝܬܐ ܡܢ ܨܦܪ، ܘܓܪܘܡܐ ܝܗܘܐ ܡܢ ܩܝܣܐ. ܘܐܟܐ ܐܝܬ ܚܕܐ ܡܫܟܚܬܐ ܐܚܪܬܐ ܦܝܫܬܐ ܝܠܗ ܡܘܫܟܚܬܐ ܓܘ ܪܘܡܐ ܝܢ ܓܘ ܐܝܛܠܝܐ. ܘܐܗܐ ܝܠܗ ܚܕܐ ܫܬܐܣܬܐ ܡܛܘܪܣܬܐ ܡܢ ܩܝܣܐ، ܘܓܘ ܕܐܗܐ ܫܬܐܣܬܐ ܒܚܙܝܐ ܝܘܚ ܐܝܬ ܚܕ ܡܢܝܢܐ ܕܚܘܕܪ̈ܘܢܐ ܘܐܝܬܢܐ ܣܪܢܐ، ܠܐܟܐ ܒܚܙܝܐ ܝܘܚ ܚܘܕܪ̈ܘܢܐ ܘܐܝܬܢܐ ܣܪܢܐ، ܩܕ ܐܗܐ ܫܬܐܣܬܐ ܡܨܝܐ ܚܕܪܐ ܝܢ ܦܬܠܐ ܒܦܫܝܛܘܬܐ. ܘܐܝܐ ܝܠܗ ܡܢ ܩܘܪܒܐ ܕ50 ܡܢ ܒܬܪ ܡܫܝܚܐ. ܘܐܦ ܠܐܟܐ ܚܘܕܪ̈ܘܢܐ ܦܝܫܐ ܡܛܘܪܣܐ ܡܢ ܨܦܪ، ܘܐܗܐ ܫܬܐܣܬܐ ܒܓܢܗ ܝܗܘܐ ܓܘ ܡܢ ܩܝܣܐ. ܘܐܝ ܡܘܫܟܚܬܐ ܗܘܐ ܓܘ ܚܕܐ ܣܦܝܢܬܐ ܛܒܝܥܬܐ ܓܘ ܝܡܐ. ܘܡܘܫܟܚ ܠܗܘܢ ܩܕ ܐܗܐ ܫܬܐܣܬܐ ܦܝܫܬܐ ܗܘܐ ܡܘܦܠܚܬܐ ܓܘ ܙܩܘܦܐ. ܙܩܘܦܐ ܝܢܐ crane، lift crane. ܩܐ ܛܘܦܣܐ ܐܝܡܢ ܕܒܥܝ ܡܛܢܝ ܗܘܘ ܝܘܩܪܐ ܓܘ ܚܕܐ ܣܦܝܢܬܐ ܝܢ ܫܩܠܝ ܗܘܘ ܝܘܩܪܐ ܡܢ ܣܦܝܢܬܐ، ܡܡܛܝ ܗܘܘ ܠܗ ܠܒܪܙܐ. ܐܗܐ ܙܩܘܦܐ ܒܬ ܫܩܠ ܗܘܐ ܝܘܩܪܐ، ܡܪܡ ܗܘܐ ܠܗ ܘܒܬ ܚܕܪ ܗܘܐ ܘܡܬܒ ܗܘܐ ܐܗܐ ܝܘܩܪܐ ܒܚܕ ܫܘܦܐ ܐܚܪܢܐ. ܗܝܓܗ ܐܝܐ ܫܬܐܣܬܐ ܝܗܘܐ ܡܐܝܟ ܕܐܡܪܝ ܫܬܐܣܬܐ ܩܕ ܫܒܩܐ ܠܐܗܐ ܙܩܘܦܐ ܕܚܕܪ ܒܦܫܝܛܘܬܐ. ܟܕ ܝܕܥܚ ܡܢ ܕܗܘ ܙܒܢܐ ܒܬܪ ܗܝܓܗ ܝܘܪܘܦ ܥܒܝܪܐ ܓܘ ܕܐܡܪܝ ܠܗ ܕܪ̈ܐ ܚܫܟܢ̈ܐ، ܡܬܛܘܪܢܘܬܐ ܬܘܩܢ̈ܐ ܟܠܐ ܠܗ ܐܠܐ ܓܘ ܚܕܟܡܐ ܚܩܠ̈ܐ ܙܥܘܪ̈ܐ، ܓܘܓܠܐ ܩܐ ܛܘܦܣܐ ܙܪܘܬܐ، ܘܡܢܕܝܢ̈ܐ ܐܚܪ̈ܢܐ ܚܫ ܠܗ ܠܩܕܡܐ ܒܣ ܡܢ ܓܒܐ ܕܝܘܠܦܢ̈ܐ ܘܬܘܩܢ̈ܐ ܐܝܬ ܗܘܐ ܚܕܐ ܫܠܝܬܐ ܩܐ ܡܬܚܐ ܕܩܘܪܒܐ ܕ1000 ܫܢ̈ܐ. ܗܕܟܐ ܝܠܗ ܕܪܐ ܕܪܥܫܬܐ، ܡܨܚ ܕܐܡܪܚ، ܘLeonardo da Vinci، ܪܒܐ ܫܡܝܥܐ ܒܣ ܕܝܗ ܘܦܠܝܚܐ ܝܠܗ، ܐܝܬ ܗܘܐ ܠܗ ܪܒܐ ܒܪܘܝܬܐ ܓܘ ܪܒܐ ܚܩܠ̈ܐ ܘܚܕ ܡܢܗ ܝܠܗ ܚܩܠܐ ܕܬܘܩܢܐ. ܠܐܟܐ ܐܗܐ ܦܪܨܘܦܐ ܡܦܠܘܚܐ ܝܠܗ ܛܥܘܢ̈ܐ ܕܗܕܡ̈ܐ ܡܓܢܕܪ̈ܢܐ ܓܘ ܕܠܘܝܐ ܕܚܠܘܠܐ. ܐܢܝ ܕܠܘܝܐ ܕܚܙܝܐ ܕܚܕ ܚܠܘܠܐ ܗܕܟܐ، ܘܐܝܡܢ ܕܚܕܪ ܐܗܐ ܚܠܘܠܐ ܒܬ ܡܣܩ ܠܡܝ̈ܐ ܡܢ ܚܕ ܫܘܝܐ ܠܚܕ ܫܘܝܐ ܥܠܝܐ. ܒܣ ܚܕ ܡܢܕܝ ܚܫܚܬܐ ܝܠܗ ܠܡܕܟܘܪܐ، ܩܕ ܐܢܝ ܕܠܘܝܐ ܝܢܐ ܒܘܫ ܥܬܝܩ̈ܐ ܡܢ ܙܒܢܐ. ܐܝܡܢ ܦܠܚܝ ܗܘܘ ܛܥܘܢ̈ܐ ܫܪܘܥ̈ܐ. ܠܐܟܐ Da Vinci ܡܦܠܘܚܐ ܝܠܗ ܓܗܐ ܩܕܡܝܬܐ ܛܥܘܢ̈ܐ ܕܗܕܡ̈ܐ ܡܓܢܕܪ̈ܢܐ، ܝܢ ܛܥܘܢ̈ܐ ܡܓܢܕܪ̈ܢܐ ܓܘ ܗܕܟܐ ܕܠܘܝܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܝܬ ܬܚܘܝܬܐ ܕܗܢ ܩܕ ܐܢܝ ܕܠܘܝܐ، ܐܦ ܐܢܝ ܕܠܘܝܐ ܝܢܐ ܚܕܐ ܒܪܘܝܘܬܐ ܐܬܘܪܝܬܐ. ܣܒܒ ܐܡܪܐ ܦܝܫܐ ܝܢܐ ܡܘܦܠܚܐ ܩܐ ܡܣܩܬܐ ܕܡܝ̈ܐ ܠܓܢ̈ܐ ܬܠܝ̈ܐ. ܝܡܪܝ ܢܐ ܓܢ̈ܐ ܬܠܝ̈ܐ ܕܒܒܠ، ܐܝܢܐ ܦܠܛ ܠܗܘܢ ܐܢܝ ܓܢ̈ܐ ܬܠܝ̈ܐ ܗܘܘ ܓܘ ܢܝܢܘܐ. ܝܥܢܝ ܐܝܬ ܬܚܘܝܬܐ ܕܝܗ ܕܡܚܙܘܝܐ ܝܢܐ ܩܕ ܐܦ ܐܝܐ ܝܠܗ ܒܪܘܝܘܬܐ ܐܬܘܪܝܬܐ، ܘܦܝܫܬܐ ܝܠܗ ܡܘܦܠܚܬܐ ܙܘܕܐ 2000 ܫܢ̈ܐ ܡܢ ܩܕܡ Da Vinci، ܕܡܦܠܚ ܗܘܐ ܛܥܘܢ̈ܐ ܡܓܢܕܪ̈ܢܐ ܓܘ ܕܐܢܝ ܕܠܘܝܐ. ܘܗܠܒܬ ܡܘܦܠܚ ܠܗ، ܐܝܬ ܠܗ ܪܫܡܝܬܐ، ܐܝܬ ܠܗ ܬܘܩܢ̈ܐ ܦܪ̈ܝܫܐ ܩܕ ܒܚܒܫܐ ܝܢܐ ܛܥܘܢ̈ܐ. ܐܝܬ ܚܕ ܡܢܝܗܝ ܒܚܙܝܐ ܝܘܚ ܚܕ ܪܫܡܐ ܡܚܙܘܝܐ ܝܠܗ ܛܥܘܢܐ ܣܪܢܝܐ، ܝܥܢܝ ܛܥܘܢܐ ܕܛܥܢ ܝܘܩܪܐ ܣܪܢܝܐ، ܝܠܗ ܡܫܡܠܝܐ، ܝܥܢܝ ܒܚܒܫܐ ܝܠܗ، ܐܝܟ ܕܒܚܙܝܐ ܝܘܚ، ܚܘܕܪ̈ܘܢܐ، ܘܐܝܬ ܒܝܠ ܕܐܢܝ ܚܘܕܪ̈ܘܢܐ ܦܪ̈ܘܫܐ، ܐܢܝ ܩܕ ܦܪܫܝ ܢܐ ܚܘܕܪ̈ܘܢܐ ܡܢ ܚܕܕܐ، ܣܒܒ ܐܢܝ ܚܘܕܪ̈ܘܢܐ ܩܕ ܢܐ ܒܚܕܕܐ ܒܬ ܡܟܠܝ ܚܕܕܐ ܒܬ ܗܘܝ ܚܟܟܐ. ܐܝܢܐ ܡܘܦܠܚ ܠܗ ܚܕ ܦܨܠܐ ܕܓܪܘܡܐ ܦܪܝܫܐ ܩܕ ܗܘܝ ܦܪ̈ܘܫܐ ܩܕ ܦܪܫܝ ܢܐ ܐܢܝ ܚܘܕܪ̈ܘܢܐ ܡܢ ܚܕܕܐ. ܘܠܐܟܐ ܒܚܙܝܐ ܝܘܚ ܐܦ ܡܘܦܠܚܐ ܝܠܗ ܚܘܕܪ̈ܘܢܐ ܐܦ ܓܪܘܡܐ ܩܐ ܛܥܢܬܐ ܕܣܪܢܐ ܒܐܘܪ̈ܚܬܐ ܦܪ̈ܝܫܐ. ܐܗܐ ܨܘܪܬܐ ܪܒܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܠܐܟܐ ܐܝܟ ܕܒܚܙܝܐ ܡܦܠܘܚܐ ܝܠܗ ܚܘܕܪ̈ܘܢܐ ܥܡ ܚܕ ܣܪܢܐ، ܚܕ ܣܪܢܐ ܒܠܚܡܐ ܝܠܗ ܠܐܟܐ ܟܕ ܝܠܗ ܚܪܬܐ ܕܐܗܐ ܣܪܢܐ ܝܢ ܪܫܐ ܕܐܗܐ ܣܪܢܐ ܝܠܗ ܢܘܪܢܝܐ، ܘܐܟܐ ܒܚܙܝܐ ܝܘܚ ܐܢܝ ܚܘܕܪ̈ܘܢܐ. ܐܝܬ ܗܘܐ ܓܘ 60 ܕܪܐ ܕܥܒܝܪܗ ܚܕܐ ܫܪܝܟܘܬܐ ܕܬܪܨܝ helicopters ܓܘ ܐܡܪܝܟܐ، ܘܡܩܕܡ ܥܕܢܐ ܛܪܝܬܐ ܕhelicopter ܝܗܘܐ ܡܚ طيارة ܥܝܕܝܬܐ ܘܪܒܐ ܥܣܩܐ ܗܘܐ. ܐܢܝ ܒܥܝ ܗܘܘ ܡܬܪܨܝ ܗܘܘ ܚܕ joystick، stick، ܚܛܝܬܐ، ܩܕ ܡܨܝ ܛܪܝ ܠܗ helicopter. ܟܡܐ ܫܢ̈ܐ، 2 ܝܢ 3 ܫܢ̈ܐ، ܡܚܪ̈ܐ ܡܝܟܢܝܟܝ̈ܐ ܒܠܝܓܐ ܗܘܘ ܐܗܐ ܩܛܪܐ ܩܕ ܫܪܝ ܗܘܘ ܠܗ ܗܠ ܚܪܬܐ، ܡܘܫܟܚ ܠܗ ܚܕܐ ܐܘܪܚܐ ܕܡܝܐ ܠܐܟܐ ܩܕ ܐܗܐ ܩܛܝܬܐ ܕܡܦܠܚܝ ܠܗ ܩܐ ܛܪܝܬܐ ܕܐܗܐ helicopter، ܡܘܬܒܢܐ ܥܡ ܚܘܕܪ̈ܘܢܐ ܩܕ ܗܘܝܐ ܦܫܝܛܬܐ ܘܩܕ ܛܪܝܬܐ ܕhelicopter ܗܘܝܐ ܪܟܝܟܬܐ ܕܠܐ ܗܘܝܐ ܩܫܝܬܐ. ܡܢ ܒܬܪ ܟܡܐ ܫܢ̈ܐ ܡܘܫܟܚ ܠܗܘܢ ܚܕ ܡܢ ܟܬܒ̈ܐ ܕܕܐ ܘܝܢܫܝ، ܡܘܫܟܚ ܠܗܘܢ ܩܕ ܐܝܬ ܗܘܐ ܐܢܝ ܪܫܡܝܬ̈ܐ. ܝܥܢܝ ܐܗܐ ܦܪܨܘܦܐ ܚܙܐ ܠܢ ܟܡܐ ܐܢ ܡܐ ܫܢ̈ܐ ܡܢ ܩܕܡ ܥܕܢܐ ܫܪܝܐ ܗܘܐ ܠܗ ܐܗܐ ܩܛܪܐ، ܐܝܢܐ ܠܐ ܗܘܐ، ܬܠܝܩܐ ܗܘܐ، ܐܗܐ ܝܘܠܦܢܐ ܬܠܝܩܐ ܗܘܐ. ܝܥܢܝ ܪܒܐ ܓܗ̈ܐ ܦܝܫܐ ܝܠܗ ܩܕ ܚܕܟܡܐ ܬܘܩܢ̈ܐ ܢܦܠܐ ܝܢܐ ܓܘ ܢܫܝܢܐ ܗܠ ܣܢܝܩܘܬܐ ܐܚܪܬܐ ܒܐܬܝܐ. ܗܠܒܬ، ܗܘ ܡܢܕܝ ܒܘܫ ܕܗܘܐ ܠܗ ܡܬܛܘܪܢܘܬܐ ܓܘ ܟܠܗ ܬܘܩܢ̈ܐ ܝܗܘܐ ܡܢ ܒܬܪ ܩܘܡܐ ܨܘܢܥܬܝܐ. ܟܕ ܗܘܐ ܠܗ ܡܚܘܓܒܢܐ ܝܠܗ ܡܢ 1750 ܗܠ 1850. ܘܠܐܟܐ ܒܚܙܝܐ ܝܘܚ ܚܕ ܛܥܘܢܐ ܒܪܝܐ ܩܐ ܦܐܫ ܡܘܦܠܚܐ ܓܘ ܡܪܟܒܝܬܐ. ܘܒܚܙܝܐ ܝܘܚ ܐܗܐ ܛܥܘܢܐ ܕܡܝܐ ܝܠܗ ܠܛܥܘܢܐ ܕܝܘܡܢܐ، ܐܝܢܐ ܐܝܬ ܚܕ ܦܪܫܘܢܝܐ. ܐܝܟ ܕܒܚܙܝܐ، ܥܣܩܬܐ ܒܪܝܬܐ ܐܝܬ ܠܗ ܬܠܬܐ ܢܬܝܬ̈ܐ، ܡܨܚ ܕܐܡܪܚ، ܘܐܢܝ ܦܝܫܐ ܝܗܘܘ ܡܛܘܪܣܐ ܝܢ ܡܗܘܕܪܐ ܩܕ ܡܬܝ ܨܨܐ، ܐܘܪܚܐ ܕܐܢܝ ܨܨܐ، ܩܕ ܐܗܐ ܛܥܘܢܐ ܦܐܫ ܡܪܘܟܒܐ ܥܡ ܗܝܟܠܐ ܕܡܪܟܒܬܐ. ܘܣܪܢܐ، ܒܚܙܝܐ ܝܘܚ، ܒܙܐ ܕܥܣܩܬܐ ܓܘܝܬܐ ܠܐ ܝܠܗ ܚܕ ܚܘܕܪܐ ܐܝܟ ܛܥܘܢܐ ܕܐܕܝܘܡ، ܒܠ ܝܠܗ ܣܓܝ ܐܠܥܐ. ܘܣܓܝ ܐܠܥܐ ܥܒܝܕܐ ܣܒܒ ܐܢܝ ܣܪܢܐ ܗܘܝ ܡܛܘܪܣܐ ܡܢ ܩܝܣܐ، ܩܕ ܦܝܫܝ ܗܘܘ ܡܪܘܟܒܐ ܠܐܟܐ، ܩܕ ܣܪܢܐ ܠܐ ܚܕܪ ܗܘܐ ܒܫܘܦܐ ܕܝܗ، ܩܕ ܕܒܩ ܗܘܐ ܬܡܐ، ܩܕ ܡܠܐ ܫܡܐ ܛܥܘܢܐ ܚܕܪ ܗܘܐ ܐܝܟ ܕܝܠܗ ܦܝܫܬܐ ܣܦܪܬܐ. ܘܠܐܟܐ ܒܚܙܝܐ ܝܘܚ ܚܕ ܛܥܘܢܐ ܕܒܚܒܫܐ ܝܠܗ 40 ܚܘܕܪ̈ܘܢܐ، ܘܐܢܝ ܚܘܕܪ̈ܘܢܐ ܦܝܫܐ ܡܛܘܪܣܐ ܡܢ ܦܪܙܠܐ ܪܡܝܐ. صب ܝܐܡܪܝ ܠܗ، صب، ܦܪܙܠܐ ܪܡܝܐ. ܘܐܗܐ ܛܥܘܢܐ ܐܝܟ ܕܒܚܙܝܐ ܝܘܚ ܐܦ ܝܠܗ ܣܪܢܝܐ، ܩܕ ܐܝܢ ܝܘܩܪܐ ܣܪܢܝܐ. ܘܐܢܝ ܛܥܘܢ̈ܐ ܦܝܫܐ ܡܘܦܠܚܐ ܓܘ ܐܪܚܐ ܕܦܘܚܐ، ܐܪ̈ܚܬܐ ܕܦܘܚܐ. ܐܝܟ ܕܒܚܙܝܐ ܝܘܚ، ܕܐ ܐܪܚܐ ܕܦܘܚܐ ܘܠܐ ܕܚܕܪܐ ܒܬܪ ܦܘܚܐ. ܣܒܒ ܐܝܡܢ ܡܚܐ ܦܘܚܐ ܡܕܦܢܐ ܝܐ ܘܠܐ ܝܐ ܐܪܚܐ ܕܚܕܪܐ ܩܕ ܐܗܐ ܦܘܚܐ ܗܘܠܢ، ܫܩܠܐ ܐܗܐ ܬܘܩܦܐ، ܥܙܝܙܘܬܐ ܡܢ ܦܘܚܐ. ܡܢ ܗܕܟ ܫܩܬܐ ܝܠܗ ܕܗܘܐ ܚܕ ܛܥܘܢܐ ܠܐܟܐ، ܘܐܗܐ ܛܥܘܢܐ ܛܥܢ ܠܗ ܟܠܗ ܝܘܩܪܐ، ܒܣ ܡܢܕܪܫ ܫܒܩ ܠܗ ܐܝܐ ܐܪܚܐ ܕܚܕܪܐ ܒܦܫܝܛܘܬܐ. ܣܒܒ ܐܢ ܠܐ ܗܘܝܐ ܦܫܝܛܬܐ، ܐܗܐ ܦܘܚܐ ܠܐ ܡܨܐ ܡܚܕܪܐ. ܩܕ ܚܕܪܐ ܒܠܐ ܕܦܘܚܐ. ܠܐܟܐ ܐܝܬܠܢ ܚܕܐ ܨܘܪܬܐ ܕܡܚܙܘܝܐ ܝܠܗ ܙܘܕܩܐ ܕܒܪܘܝܘܬܐ ܩܕܡܝܐ. ܩܕ ܝܕܥܚ ܟܠ ܦܪܨܘܦܐ ܕܐܝܬܠܗ ܚܕܐ ܒܪܘܝܘܬܐ ܚܕܬܐ ܕܠܝܬ ܡܢܗ، ܒܬ ܛܠܒ ܙܘܕܩܐ ܕܐܗܐ ܒܪܘܝܘܬܐ ܩܕ ܐܢܫ̈ܐ ܐܚܪ̈ܢܐ ܕܠܐ ܥܒܕܝ ܐܣܚܬܐ ܡܢܗ ܘܡܬܪܨܝ ܐܚܘܬܐ ܩܕ ܡܬܚܐ ܕܚܕܟܡܐ ܫܢ̈ܐ ܦܐܫ ܐܗܐ ܒܟܟܚܐ ܕܝܗ ܕܠܐ ܐܢܫ̈ܐ ܫܩܠܝ ܠܗ ܩܕ ܡܨܐ، ܝܢ ܡܨܝܐ، ܢܘܝܐ ܢܩܒܐ ܝܢ ܐܘܪܙܐ ܗܠܒܬ، ܩܕ ܡܨܝ ܒܢܘܫܝܗܝ ܝܢ ܡܙܒܢܝ ܠܗ ܙܘܕܩܐ ܝܢ ܡܦܠܚܝ ܠܗ ܒܓܢܝܗܝ. ܘܓܘ ܛܥܘܢ̈ܐ ܒܚܫܒܐ ܝܢܐ ܐܢܫ̈ܐ ܩܕ ܐܗܐ ܙܘܕܩܐ ܕܒܪܘܝܘܬܐ ܩܕܡܝܐ ܕܛܥܘܢ̈ܐ ܝܗܘܐ ܡܢ ܫܢܬܐ ܕ1794، ܝܗܘܐ ܚܕ ܦܪܨܘܦܐ ܫܡܗ ܦܝܠܝܦ ܒܘܗܢ ܡܢ Wales. ܐܝܬ ܚܕ ܡܒܘܥܐ ܐܚܪܢܐ ܡܕܟܘܪܐ ܝܠܗ ܚܕ ܦܪܢܣܝܐ، ܩܕ ܐܝܬ ܗܘܐ ܚܕ ܦܪܢܣܝܐ ܐܘ ܙܘܕܩܐ ܕܒܪܘܝܘܬܐ ܩܕܡܝܐ ܕܗܘ ܦܪܢܣܝܐ ܝܗܘܐ ܡܢ ܦܪܝܣ ܒܚܕ ܬܪܝ ܫܢ̈ܐ ܩܕܡ ܕܐܗܐ. ܐܝܢܐ ܐܝܐ ܒܣ ܡܘܫܟܚܘܢ ܓܘ ܚܕ ܡܒܘܥܐ، ܐܝܢܐ ܠܐܟܐ ܟܡܐ ܡܒܘܥ̈ܐ ܡܚܙܘܝܐ ܝܢܐ ܩܕ ܐܝܐ ܝܠܗ ܐܝ ܒܪܘܝܘܬܐ ܩܕܡܝܬܐ ܝܢ ܙܘܕܩܐ ܕܒܪܘܝܘܬܐ، ܦܚܠܬܐ، ܐܝܐ ܝܠܗ ܙܘܕܩܐ ܕܒܪܘܝܘܬܐ ܩܕܡܝܐ ܓܘ ܛܥܘܢ̈ܐ. ܠܐܟܐ ܒܚܙܝܐ ܝܘܚ ܚܕ ܙܘܕܩܐ ܕܒܪܘܝܘܬܐ ܐܚܪܢܐ، ܝܠܗ ܡܢ ܦܪܢܣܐ، ܡܢ ܫܢܬܐ ܕ1802. ܘܠܐܟܐ ܒܚܙܝܐ ܝܘܚ ܩܕ ܐܢܝ ܛܥܘܢ̈ܐ ܪܒܐ ܪܒܐ ܒܕܡܝܐ ܝܢܐ ܠܛܥܘܢ̈ܐ ܕܝܘܡܢܐ، ܛܥܘܢ̈ܐ ܕܪ̈ܝܐ. ܐܘ ܩܕܡܝܐ ܝܢ ܠܐܟܐ ܝܠܗ ܒܚܙܝܐ ܝܘܚ ܐܗܐ ܛܥܘܢܐ ܬܪܘܝ ܝܢܐ، ܦܚܠܬܐ، ܝܢܐ ܛܥܘܢ̈ܐ ܣܪܢܝ̈ܐ، ܩܕ ܛܥܢܝ ܝܘܩܪܐ ܠܒܠܐ ܕܣܪܢܐ. ܘܩܕܡܝܐ، ܘܦܚܠܬܐ، ܒܚܒܫܐ ܝܠܗ ܚܘܕܪ̈ܘܢܐ. ܘܟܕ ܝܕܥܚ ܐܢܝ ܚܘܕܪ̈ܘܢܐ ܩܕ ܠܚܡܝ ܬܡܐ، ܘܠܐ ܕܗܘܐ ܚܕ ܚܙܪܐ ܝܢ ܚܕܐ ܫܩܝܬܐ ܚܘܕܪܢܝܬܐ. ܘܟܝܢܝܬܐ ܝܠܗ ܩܐ ܕܐܢܝ ܚܘܕܪ̈ܘܢܐ ܩܕ ܚܕܪܝ ܓܘ ܕܗܝ ܫܩܝܬܐ ܒܦܫܝܛܘܬܐ. ܐܝܢܐ ܐܝ ܨܘܪܬܐ ܬܪܝ ܕܒܚܙܝܐ ܝܘܚ، ܠܐܟܐ ܝܢܐ ܓܪ̈ܘܡܐ. ܘܚܕ ܓܪܘܡܐ ܩܕ ܚܕܪ ܚܕ ܚܘܕܪܘܢܐ ܣܢܝܩܬܐ ܝܠܗ ܩܕ ܐܗܐ ܓܪܘܡܐ ܠܐ ܗܘܐ ܡܕܪܘܢܝܐ ܒܠ ܗܘܐ ܩܘܡܥܝܐ. ܟܕ ܒܚܙܝܐ ܝܘܚ ܩܛܪܐ ܕܐܝܐ ܕܦܢܐ ܒܘܫ ܓܘܪܐ ܝܠܗ ܡܢ ܩܛܪܐ ܕܐܝܐ. ܟܡܐ ܒܬ ܗܘܐ ܦܪܫܘܢܝܐ ܟܠܝܬܐ ܝܠܗ ܟܡܐ ܩܛܪܐ ܕܚܘܕܪܘܢܐ ܒܬ ܗܘܐ. ܩܐ ܗܕܟܐ ܒܬ ܗܘܝܐ ܟܝܢܝܬܐ ܩܐ ܕܐܗܐ ܓܪܘܡܐ ܩܘܡܥܝܐ ܩܕ ܚܕܪ ܠܐܟܐ، ܩܕ ܠܐ ܟܠ ܓܗܐ ܦܐܫ ܝܠܝܨܐ ܦܪܬܠ ܘܒܬ ܗܘܐ ܫܪܘܥܘܬܐ، ܐܟܐ ܠܐ ܗܘܐ ܫܪܘܥܘܬܐ ܒܣ ܒܬ ܗܘܐ، ܡܐ ܝܠܗ ܫܡܗ، ܡܓܢܕܪܬܐ ܟܠܗ ܥܕܢܐ. ܘܐܢܐ ܢܝܫܐ ܕܐܢܐ ܛܥܘܢ̈ܐ ܝܗܘܐ ܕܦܝܫܝ ܗܘܘ ܡܘܦܠܚܐ ܓܘ ܟܪ̈ܘܟܝܬܐ ܕܣܘܣܘܬܐ، ܐܝܟ ܕܝܕܥܚ ܕܘܟܢ̈ܐ ܕܫܥܝܐ ܝܢ ܕܝܠܕ̈ܐ ܙܥܘܪ̈ܐ ܛܠܝܬ̈ܐ ܡܛܠܝ، ܐܝܬ ܗܘܐ ܡܘܙܒܢܐ ܡܢ ܕܐܢܐ ܬܘܩܢ̈ܐ ܦܝܫܝ ܗܘܘ ܡܘܦܠܚܐ. ܘܐܟܐ ܒܚܙܝܐ ܝܘܚ ܚܕ ܛܥܘܢܐ ܕܪܝܐ، ܗܪ ܒܚܙܝܐ ܝܘܚ ܗܪ ܕܪܒܐ ܕܡܝܐ ܝܠܗ ܠܗܘ ܥܬܝܩܐ ܟܕ ܒܚܙܝܐ ܝܘܚ ܐܦ ܠܐܟܐ ܓܪܘܡܐ ܝܢܐ ܩܘܡܥܝܐ. ܡܢ ܫܢܬܐ ܕ1890 ܗܠ 1900، ܡܢܝܢܐ ܕܕܪܓܝܬܐ ܘܕܐܢܐ ܐܣܢ̈ܐ ܕܚܝܘܛܐ ܙܝܕ ܠܗ ܪܒܐ. ܡܢܕܝ ܩܕܡܝܐ ܕܪܓܝܬܐ ܝܗܘܐ ܩܐ ܢܘܩܠܐ، ܐܕܝܘܡ ܝܘܡܐ ܐܝܬܠܢ ܪܕܝܬܐ، ܒܗܘ ܙܒܢܐ ܪܕܝܬܐ ܠܐ ܗܘܐ، ܐܝܬ ܗܘܐ ܡܪܟܒܝܬܐ ܘܐܝܬ ܗܘܐ ܕܪܓܝܬܐ. ܡܢ ܗܕܟ ܐܢܫ̈ܐ ܪܒܐ ܙܒܢܝ ܗܘܘ ܕܪܓܬܐ ܩܕ ܐܙܠܝ ܗܘܘ ܐܬܝ ܗܘܘ ܠܫܘܠܐ ܝܢ ܠܐܝܟܐ. ܘܪܒܐ ܒܟܬܬ̈ܐ ܕܓܘ ܒܬ̈ܐ ܗܘܐ ܗܘܐ ܠܗܘܢ ܐܢܐ ܐܣܢ̈ܐ ܕܚܝܘܛܐ ܩܕ ܦܠܚܝ ܗܘܘ ܒܝܗ. ܡܢ ܗܕܟ ܡܪܐ ܒܗܘ ܙܒܢܐ ܓܘ ܕܐܢܐ 10 ܫܢ̈ܐ، ܐܢ ܙܒܢܢ̈ܐ ܒܘܫ ܓܘܪ̈ܐ ܒܘܫ ܪܒܐ ܕܛܥܘܢ̈ܐ ܝܗܘܐ ܐܢܐ ܡܨܢܥܝܬ̈ܐ ܕܡܛܪܣܝ ܗܘܘ ܕܪܓܝܬܐ ܘܡܛܪܣܝ ܗܘܘ ܐܢܐ ܐܣܢ̈ܐ ܕܚܝܘܛܐ. ܘܠܐܟܐ ܒܚܙܝܐ ܝܘܚ ܚܕ ܪܫܡܐ ܒܘܝܢܝܐ ܕܡܚܙܘܝܐ ܝܠܗ ܟܡܐ ܛܠܒܝܬ̈ܐ ܕܙܘܕܩܐ ܕܒܪܘܝܘܬܐ ܕܛܥܘܢ̈ܐ ܩܐ ܕܪܓܝܬܐ، ܛܥܘܢ̈ܐ ܕܚܘܕܪܘܢܐ ܩܐ ܕܪܓܝܬܐ ܒܣ ܓܘ Britain ܒܢܘܫܐ. ܘܠܐܟܐ ܒܚܙܝܐ ܝܘܚ ܦܪܝܫܐܝܬ 1897، 98، ܒܚܙܝܐ ܝܘܚ ܗܪ ܒܗܝ ܫܢܬܐ ܐܝܬ ܗܘܐ ܩܘܪܒܐ 140، 150 ܛܠܒܝܬ̈ܐ ܕܙܘܕܩܐ ܕܒܪܘܝܘܬܐ. ܘܒܝܠܗ ܠܐܟܐ ܐܝܬ ܗܘܐ ܒܝܠ 100 ܠ50، ܠ30، ܠ20، ܡܐܟ ܕܒܚܙܝܐ ܠܐܟܐ ܡܥܢܝܐ ܣܘܟܠܢ ܝܠܗ ܩܕ ܣܢܝܩܘܬܐ، ܣܢܝܩܘܬܐ ܕܛܥܘܢ̈ܐ ܪܒܐ ܓܘܪܬܐ ܗܘܐ، ܘܗܪ ܩܐ ܕܪܓܝܬܐ ܒܠܚܘܕ ܚܙܐ ܠܢ ܟܡܐ ܐܢܫ̈ܐ ܗܘܘ ܒܠܝܓܐ ܩܕ ܡܦܛܝ ܗܘܘ ܚܕܐ ܒܪܘܝܘܬܐ ܕܠܚܡܐ ܗܘܐ ܩܕ ܗܠܒܬ ܩܐ ܩܢܝܢܐ ܕܓܢܝܗܝ، ܩܐ ܫܡܐ ܕܓܢܝܗܝ. ܡܢ ܒܬܪ ܕܐܝܓܗ ܗܘܝܢܐ ܡܛܪܣܢ̈ܐ ܕܛܥܘܢ̈ܐ ܠܐܟܐ ܘܬܡܐ ܓܘ ܝܘܪܘܦ، ܘܐܝܬ ܚܕܟܡܐ ܡܢܝܗܝ ܕܦܠܛ ܠܗ ܫܡܐ ܕܡܛܪܣܝ ܗܘܘ ܛܥܘܢ̈ܐ ܕܩܦܛܝܢܘܬܐ. ܘܗܘ ܡܚܘܝܢܐ ܩܕܡܝܐ ܕܛܥܘܢ̈ܐ ܦܝܫܐ ܝܗܘܐ ܛܒܝܥܐ ܒܫܢܬܐ ܕ1900 ܓܘ ܓܪܡܢ. ܐܕܝܘܡ ܝܘܡܐ ܟܠ ܡܛܪܣܢ̈ܐ، ܟܠ ܫܪܝܟܘܬܐ ܕܡܛܪܣܐ ܛܥܘܢ̈ܐ ܐܝܬ ܠܗܘܢ ܚܕ ܡܚܘܝܢܐ ܕܡܚܙܘܝܐ ܝܠܗ ܟܠܝܗܝ ܡܢܕܝ ܕܒܥܝ ܐܢܫܐ ܕܝܕܥ ܠܗ ܒܘܬ ܕܐܢܝ ܛܥܘܢ̈ܐ، ܘܟܠܝܗܝ ܝܘܪ̈ܒܐ ܡܢ ܙܥܘܪ̈ܐ ܠܓܘܪ̈ܐ، ܘܟܠܝܗܝ ܐܕܫ̈ܐ ܦܝܫܐ ܝܢܐ ܚܒܝܫܐ ܠܐܟܐ. ܗܠܒܬ ܒܗܘ ܙܒܢܐ ܠܐ ܗܘܐ ܗܕܟܐ ܓܘܪ̈ܐ ܐܢܝ ܡܚܘܝܢ̈ܐ، ܒܬ ܡܚܟܢ ܒܬܪ ܕܐܝܓܗ ܒܘܬ ܕܐܗܐ ܡܚܘܝܢܐ ܡܢ SKF. ܡܐܟ ܕܡܘܕܟܪܝ ܩܕ ܚܙܐ ܠܢ ܫܪܫܐ ܕܛܥܘܢ̈ܐ ܝܠܗ ܡܢ ܐܬܘܪ، ܘܐܢܝ ܫܢ̈ܐ، 100 ܫܢ̈ܐ ܐܚܪ̈ܝܐ ܡܢ 1907، ܡܨܚ ܕܐܡܪܚ ܡܬܛܘܪܢܘܬܐ ܕܛܥܘܢ̈ܐ ܗܘܝܬܐ ܝܠܗ ܠܐܟܐ ܓܘ ܝܘܬܒܘܪܝ ܓܘ ܫܪܝܟܘܬܐ ܕSKF. ܐܝܬ ܚܕ ܦܪܨܘܦܐ ܐܝܬ ܗܘܐ ܫܡܐ ܕܝܗ ܣܒܢ ܘܝܢܟܘܝܣܬ، ܝܗܘܐ ܡܚܪܐ ܕܣܘܡܒܠܐ، ܡܣܝܡܬܐ ܕܒܠܐ، ܚܘܬܬܐ، ܡܒܕܡܪܢ ܨܝܢܐ ܒܥܪܒܝ، underhållsingenjör ܒܠܫܢܐ ܣܘܝܕܝܐ. ܐܗܐ ܦܪܨܘܦܐ ܟܐ ܦܠܚ ܗܘܐ ܓܘ ܕܐܗܐ ܫܪܝܟܘܬܐ ܫܡܗ Gammelstadsfabriken، ܐܢܝ ܡܛܪܨܝ ܗܘܘ ܦܪ̈ܟܐ. ܘܐܗܐ ܫܘܠܐ ܝܗܘܐ ܩܕ ܐܢܝ ܐܣܢ̈ܐ ܘܡܫܝܢ̈ܐ ܟܠܗ ܩܕ ܦܠܚܝ ܗܘܘ ܕܠܐ ܟܠܝ ܗܘܘ. ܒܣ ܐܝܬ ܗܘܐ ܒܗܘ ܙܒܢܐ، ܟܐ ܙܒܢܝ ܗܘܘ ܡܢ ܕܐܢܝ ܛܥܘܢ̈ܐ، ܩܪܝܐ ܫܡܗ ܛܥܘܢܐ ܕܚܙܪܐ ܥܡܝܩܐ ܝܢ ܫܩܝܬܐ ܥܡܝܩܬܐ. ܙܒܢܝ ܗܘܘ ܡܢܝܗܝ ܘܡܦܠܚܝ ܗܘܘ ܐܢܝ ܟܕ ܝܕܥܚ، ܒܗܘ ܙܒܢܐ ܐܝܬ ܗܘܐ ܪܒܐ ܐܣܢ̈ܐ ܦܝܫܝ ܗܘܘ ܡܘܦܠܚܐ ܡܢ ܬܘܩܦܐ ܝܢ ܥܙܝܙܘܬܐ ܗܘܝܐ ܒܚܕ ܫܘܦܐ، ܘܡܢ ܕܗܘ ܫܘܦܐ ܕܥܙܝܙܘܬܐ ܝܢ ܬܘܩܦܐ ܦܐܫ ܗܘܐ ܡܫܘܕܪܐ ܒܐܘܪܚܐ ܡܝܟܢܝܟܝܬܐ، ܩܐ ܛܘܦܣܐ ܒܐܘܪܚܐ ܕܣܪ̈ܢܐ ܠܓܪ̈ܐ، ܘܐܝܬ ܗܘܐ ܫܒܩ̈ܐ، ܫܘܕܪ̈ܐ ܫܒܩܝ̈ܐ ܠܟܠܝܗܝ ܕܐܢܝ ܡܫܝܢ̈ܐ ܝܢ ܐܣܢ̈ܐ ܕܡܛܪܣܬܐ. ܐܗܐ ܦܪܨܘܦܐ ܚܙܐ ܠܗ ܩܕ ܐܢܝ ܛܥܘܢ̈ܐ ܕܦܝܫܝ ܗܘܘ ܙܒܝܢܐ ܡܢ ܓܪܡܢ ܪܒܐ ܗܘܐ ܒܚܪܒܐ، ܗܘܝܐ ܚܘܒܠܐ ܪܒܐ، ܘܦܪܝܫܐ ܐܝܬ ܐܢܝ ܕܓܘ ܓܪ̈ܐ. ܪܒܐ ܥܒܕ ܠܗ ܒܘܨܝܐ ܠܐܗܐ ܡܢܕܝ، ܘܡܘܫܟܚ ܠܗ ܩܕ ܥܠܬܐ ܝܗܘܐ ܗܘܝܐ ܝܠܗ ܫܘܚܠܦܐ ܩܕ ܐܢܝ ܒܢܝܢܐ ܕGamlestadsfabriken ܒܢܝܐ ܝܠܗ ܪܫ ܚܕ ܐܪܥܐ ܪܟܝܟܬܐ، ܝܐܡܪܝ ܠܗ ܒܣܘܝܕܝ blå lera، ܐܪܥܐ ܛܝܢܝܬܐ ܝܠܗ. ܘܡܢ ܕܙܒܢܐ ܚܕ ܓܘܕܐ ܨܠܐ ܗܘܐ ܚܕܟܡܐ ܒܘܫ ܙܘܕܐ ܓܘ ܐܪܥܐ ܒܬܪ ܕܗܝܓܗ ܚܕ ܐܚܪܢܐ. ܗܝܓܗ ܐܝܐ ܗܘܝܐ ܝܠܗ ܙܠܝܡܘܬܐ ܝܢ ܦܠܝܡܘܬܐ ܠܐܢܝ ܣܪ̈ܢܐ. ܗܘܝܐ ܝܠܗ ܝܘܩܪܐ ܦܠܝܡܐ، ܘܐܢܝ ܛܥܘܢ̈ܐ ܦܝܫܐ ܝܢܐ ܡܛܘܪܣܐ ܩܕ ܛܥܢܝ ܝܘܩܪܐ ܝܢ ܗܘܐ ܙܝܘܝܐ ܝܢ ܣܪܢܝܐ ܝܢ ܬܪܘܝ. ܐܝܢܐ ܠܐ ܡܨܝ ܛܥܢܝ ܐܢ ܝܘܩܪܐ ܦܠܡ، ܦܬܠ، ܬܗܘܐ ܙܠܝܡܘܬܐ ܓܘ ܣܪܢܐ ܝܢ ܓܘ ܗܝܟܠܐ. ܡܢ ܗܕܟ ܗܘܝܐ ܝܠܗ ܪܒܐ ܚܘܒܠܐ ܘܡܫܚܠܘܦܐ ܪܢܐ ܪܒܐ، ܒܬܩܪܐ ܪܒܐ. ܟܠ ܓܗܐ ܕܡܫܚܠܦܝ ܗܘܘ ܚܕ ܛܥܘܢܐ ܡܟܠܘܝܐ ܝܗܘܘ ܚܕ ܣܗܡܐ ܡܢ ܕܐܢܝ ܡܟܝܢ̈ܐ ܘܒܟܠܝܐ ܝܗܘܐ ܬܦܪܝܬܐ ܝܢ produktion ܒܟܠܝܐ ܝܗܘܐ. ܗܘܝܐ ܚܕ ܚܘܣܪܢܐ ܓܘܪܐ. ܡܢ ܗܕܟ ܥܒܕ ܠܗ ܚܕ ܒܘܨܝܐ ܪܒܐ ܥܡܝܩܐ ܘܒܪܐ ܠܗ ܚܕ ܛܥܘܢܐ ܕܩܒܠ، ܐܗܐ ܛܥܘܢܐ ܕܩܡ ܒܪܐ ܠܗ ܒܬ ܩܒܠ ܙܠܝܡܘܬܐ. ܙܠܝܡܘܬܐ ܗܘܝܐ ܩܕ ܣܪܢܐ ܒܙܠܡܐ ܝܠܗ ܝܢ ܒܦܠܡܐ ܝܠܗ، ܝܢ ܗܝܟܠܐ، ܫܘܚܠܦܐ ܓܘ ܗܝܟܠܐ. ܡܢ ܗܕܟ ܐܗܐ ܛܥܘܢܐ ܦܝܫ ܠܗ ܒܪܝܐ ܡܗܘ ܙܒܢܐ. ܘܐܗܐ ܛܥܘܢܐ ܦܝܫܐ ܝܠܗ ܩܪܝܐ ܛܥܘܢܐ ܓܘܬܝܐ ܒܚܘܕܪ̈ܘܢܐ، ܣܒܒ ܚܘܕܪ̈ܘܢܐ ܝܢܐ ܓܘܗ، ܘܓܘܬܝܐ ܣܒܒ ܐܝܐ ܐܝܣܩܬܐ ܓܘܝܬܐ، ܐܝܣܩܬܐ ܓܘܝܬܐ ܠܐܟܐ، ܐܢ ܬܡܡ ܠܗ ܐܢܫܐ ܗܕܟܐ ܦܝܫܐ ܝܠܗ ܓܘܬܐ. ܐܢ ܚܙܚ ܠܐܟܐ ܠܐܟܐ، ܩܐ ܗܕܟܐ ܡܨܐ ܐܢܐ ܦܬܠܐ ܗܕܟܐ. ܡܢ ܗܕܟ ܐܗܐ ܛܥܘܢܐ ܒܬ ܩܒܠ ܦܠܝܡܘܬܐ ܝܢ ܙܠܝܡܘܬܐ ܗܘܝܐ ܓܘ ܗܝܟܠܐ ܝܢ ܓܘ ܣܪܢܐ. ܐܝ ܗܘܐ ܫܢܬܐ 1907، ܘܛܠܒ ܠܗ، ܫܩܠ ܠܗ ܙܘܕܩܐ ܕܒܪܘܝܘܬܐ ܒܗܝ ܫܢܬܐ، ܘܗܪ ܒܗܝ ܫܢܬܐ ܫܘܬܐܣ ܠܗ ܠܐܝܐ ܡܨܢܥܬܐ، ܝܢ ܐܝܐ ܫܪܝܟܘܬܐ ܕSKF، ܕܝܠܗ ܫܡܗ AB Svensk Kullagerfabrik، ܝܢ SKF. ܗܪ ܒܗܝ ܫܢܬܐ ܕ1907. ܡܢ ܒܬܪ ܗܕܟ ܗܠܒܬ ܡܬܛܘܪܐ ܘܙܒܢ ܠܗܘܢ ܫܪ̈ܝܟܘܬܐ ܘܡܨܢܥ̈ܐ ܐܚܪ̈ܢܐ ܒܕܘܟܢ̈ܐ ܐܚܪ̈ܢܐ ܓܘ ܝܘܪܘܦ ܘܡܢ ܒܬܪ ܕܗܝ ܓܘ ܐܡܪܝܟܐ ܘܐܬܪ̈ܘܬܐ ܐܚܪ̈ܢܐ. ܒܣ ܐܝܟ ܕܚܙܐ ܠܢ، ܗܪ ܒܗܝ ܫܢܬܐ ܕܒܪܐ ܠܗ ܕܡܫܘܬܐܣܐ ܠܗܘܢ ܠܐܝܐ ܡܨܢܥܬܐ ܝܢ ܠܐܝܐ ܫܪܝܟܘܬܐ، ܛܒܥ ܠܗܘܢ ܡܐ ܠܫܡܗ ܡܚܘܝܢܐ ܩܕܡܝܐ، ܘܡܘܬܒ ܠܗܘܢ ܪܒܐ ܙܘܙ̈ܐ ܠܒܘܨܝܐ. ܝܐܡܪܝ ܙܘܙ̈ܐ ܕܐܗܐ ܫܪܝܟܘܬܐ ܡܬܒܢܐ ܠܒܘܨܝܐ ܒܫܘܝܐ ܪܒܐ ܡܢ ܟܠܝܗܝ ܙܘܙ̈ܐ ܕܒܝܬ ܨܘܒܐ ܡܠܟܝܬܐ ܕܣܬܘܟܗܘܠܡ ܡܬܒܐ ܩܐ ܒܘܨܝܐ. ܡܢ ܗܕܟ، ܡܢ ܫܢܬܐ ܕ1907 ܗܠܒܬ ܛܘܪܣܢܐ، ܫܘܪܝܐ ܛܪܘܣܐ ܠܐܢܝ ܛܥܘܢ̈ܐ ܕܚܒܫܐ ܝܢܐ ܚܘܕܪ̈ܘܢܐ. ܐܝܢܐ ܗܠ ܡܢ ܫܢܬܐ ܕ1921 ܒܪܐ ܠܗܘܢ ܐܪܫܐ ܐܚܪܢܐ ܛܥܘܢ̈ܐ ܕܝܠܗ ܒܚܒܫܐ ܓܪܘܢܐ. ܩܡܘܕܝ؟ ܐܝܟ ܕܒܚܙܝܐ ܝܘܚ ܠܐܟܐ، ܐܢ ܕܚܕ ܚܘܕܪܘܢܐ، ܥܠ ܕܐܗܐ ܥܣܩܬܐ ܒܚܙܝܐ ܝܘܚ ܩܕ ܫܛܝܚܘܬܐ ܕܢܩܦܐ، contact area، ܝܠܗ ܚܕ ܢܘܩܙܐ ܙܥܘܪܬܐ. ܐܝܢܐ ܐܢ ܗܘܐ ܚܕ ܓܪܘܡܐ ܥܠ ܕܐܝܐ ܥܣܩܬܐ، ܒܚܙܝܐ ܝܘܚ ܩܕ ܫܛܝܚܘܬܐ ܝܠܗ ܚܕ ܣܪܛܐ، ܘܐܗܐ ܫܛܝܚܘܬܐ ܝܠܗ ܒܪܒܐ ܓܗ̈ܐ ܒܘܫ ܓܘܪܬܐ ܡܢ ܕܐܝܐ. ܐܝܡܢ ܕܚܕ ܝܘܩܪܐ ܒܪܚܫܐ ܝܠܗ ܩܐ ܛܘܦܣܐ ܡܢ ܥܣܩܬܐ ܒܪܝܬܐ ܠܥܣܩܬܐ ܓܘܝܬܐ، ܠܣܪܢܐ، ܡܢ ܣܪܢܐ ܠܗܝܟܠܐ، ܒܥܒܪܐ ܝܠܗ ܡܢ ܓܘ ܕܐܢܝ ܚܘܕܪ̈ܘܢܐ. ܘܙܒܘܢܘܬܐ ܝܢ ܡܚܝܠܘܬܐ ܕܐܢܝ ܛܥܘܢ̈ܐ ܝܠܗ ܐܝܐ ܫܛܝܚܘܬܐ ܕܢܩܦܐ. ܣܒܒ ܐܢ ܗܘܝܐ ܪܡܬܐ ܪܒܐ، ܒܬ ܗܘܐ ܚܘܒܠܐ ܘܒܬ ܚܪܒܝ ܐܢܝ ܚܘܕܪ̈ܘܢܐ، ܓܠܘܠܘܬܐ ܝܢ ܐܢܝ ܚܘܕܪ̈ܘܢܐ ܒܬ ܚܪܒܐ. ܡܢ ܗܕܟ، ܐܕܫܐ ܕܓܪܘܡܐ ܡܨܐ ܛܥܢ ܝܘܩܪܐ ܬܠܬܐ، ܐܪܒܥܐ، ܚܡܫܐ، 10 ܓܗ̈ܐ ܒܘܫ ܪܒܐ ܡܢ ܕܐܝܐ ܕܚܘܕܪ̈ܘܢܐ. ܩܐ ܗܕܟܐ ܓܘ ܐܣܢ̈ܐ ܝܩܘܪ̈ܐ، ܓܘ ܡܐ ܒܕ ܐܡܪܚ ܛܥܢ ܟܢܫܐ ܘܛܥܢ ܝܘܩܪܐ، ܒܘܣ ܘܠܣܒܝܠ، ܡܦܠܚܝ ܛܥܘܢ̈ܐ ܒܓܪܘܡܐ. ܐܝܢܐ ܓܘ ܐܣܢ̈ܐ ܩܠܘܠ̈ܐ ܡܦܠܚܝ ܛܥܘܢ̈ܐ ܒܚܘܕܪ̈ܘܢܐ. ܚܕ ܡܢܕܝ ܐܚܪܢܐ، ܩܕ ܟܡܐ ܕܗܘܝܐ ܙܥܘܪܬܐ ܐܝܐ ܫܛܝܚܘܬܐ ܕܢܩܦܐ، ܒܘܫ ܗܘܐ ܚܟܟܐ ܒܨܘܪܐ. ܐܝܢܐ ܐܝܡܢ ܢܩܝܦܘܬܐ ܓܘܪܬܐ ܝܠܗ، ܚܟܟܐ ܒܙܝܕܐ ܝܠܗ. ܝܥܢܝ ܐܟܐ ܡܨܝ ܛܥܢܝ ܝܘܩܪܐ ܪܒܐ، ܒܣ ܚܟܟܐ ܒܘܫ ܗܘܐ ܪܡܐ. ܐܟܐ ܝܘܩܪܐ ܠܐ ܡܨܝ ܛܥܢܐ ܪܒܐ، ܒܣ ܚܟܟܐ ܒܨܘܪܐ ܝܠܗ. ܝܥܢܝ ܟܠܝܬܐ ܝܠܗ، ܐܢ ܕܝܠܗ ܩܠܘܠܐ ܝܘܩܪܐ، ܒܣ ܛܘܝܠܐ ܕܡܦܠܚܝ ܛܥܘܢܐ ܒܚܘܕܪ̈ܘܢܐ، ܘܐܢ ܗܘܐ ܝܘܩܪܐ ܝܩܘܪܐ، ܘܠܐ ܕܗܘܐ ܛܥܘܢܐ ܒܓܪܘܡܐ. Yes. Okay. ܡܚ ܕܐܡܝܪܝ، ܡܘܬܒܢܐ ܪܒܐ ܥܕܢܐ ܘܙܘܙ̈ܐ ܒܘܨܝܐ، ܘܡܢ ܗܕܟ ܐܝܐ ܫܪܝܟܘܬܐ ܡܢ ܫܢܬܐ ܕ1947 ܒܪܐ ܠܗܘܢ ܐܝ ܡܚܫܒܬܐ ܩܕܡܝܬܐ ܕܚܘܫܒܢܐ ܕܚܝ̈ܐ ܕܛܥܘܢ̈ܐ. ܡܢ ܫܢܬܐ ܕ1947، ܐܝܐ ܝܗܘܐ ܡܚܫܒܬܐ ܩܐ ܚܘܫܒܢܬܐ ܟܡܐ ܚܝ̈ܐ ܝܪ̈ܝܟܐ ܒܬ ܗܘܝ ܠܛܥܘܢܐ ܠܦܘܬ ܝܘܩܪܐ، ܘܠܦܘܬ ܒܠܐ ܕܝܘܩܪܐ، ܘܠܦܘܬ ܗܠܒܬ ܦܪܙܠܐ، ܐܕܫܐ ܕܦܪܙܠܐ ܝܠܗ ܘܗܕܟܐ ܡܢܕܝ. ܘܡܢ ܕܐܝ ܫܢܬܐ ܡܢ ܒܬܪ ܕܐܝܐ ܫܩܠ ܠܗܘܢ ܡܚܫܒܬܐ ܘܥܒܝܕܐ ܠܗܘܢ ܡܟܝܠܢܬܐ ܓܘܢܝܬܐ. ܝܥܢܝ ܐܗܐ ܡܚܫܒܬܐ ܕܒܪܐ ܠܗ SQF، ܦܝܫܠܗ ܫܩܝܠܬܐ ܐܝܟ ܡܚܫܒܬܐ ܩܐ ܟܠܗ ܕܘܢܝܐ، ܟܠܗ ܡܬܪܨܢ̈ܐ ܕܛܥܘܢ̈ܐ ܡܦܠܚܝ ܠܐܝܐ ܡܚܫܒܬܐ. ܘܡܢ ܒܬܪ ܗܕܟ، ܗܠܒܬ ܒܘܨܝܐ ܘܡܛܘܪܢܘܬܐ ܥܒܕ ܠܗ ܩܕ ܐܗܐ ܡܚܫܒܬܐ ܦܝܫܠܗ ܡܛܘܪܬܐ ܫܢܬܐ ܕ1977، ܘܚܕ ܛܘܪܐ ܐܚܪܢܐ ܗܘܐ ܠܗ ܒܫܢܬܐ ܕ1989. ܘܗܠ ܐܕܝܘܡ ܝܘܡܐ ܡܚܫܒܝܬ̈ܐ ܕܦܝܫܝ ܚܘܓܒܢܐ ܡܘܦܠܚܐ ܩܐ ܚܫܒܢܬܐ ܕܚܝ̈ܐ، ܝܘܪܟܢ ܚܝ̈ܐ ܕܛܥܘܢ̈ܐ، ܝܠܗ ܡܢ ܫܢܬܐ ܕ1989. ܐܟܐ ܐܝܬ ܚܕ ܒܪܘܝܘܬܐ ܐܚܪܝܬܐ، ܡܐܟ ܕܚܙܐ ܠܢ ܬܠܬܐ ܒܪܘܝܬ̈ܐ ܗܘܐ ܠܗ ܠ SQF، ܝܗܘܐ ܩܕܡܝܐ ܛܥܘܢܐ ܓܘܬܢܝܐ ܒܚܘܕܪ̈ܘܢܐ، ܘܡܢ ܫܢܬܐ 1921 ܗܘܐ ܝܗܘܐ ܛܥܘܢܐ ܒܓܪܘܡܐ. ܘܐܚܪܝܐ ܝܠܗ ܡܢ ܫܢܬܐ ܕ1995. ܪܐ. ܝܥܢܝ ܠܐ ܝܢܐ ܡܘܦܠܚܐ ܠܗ. ܡܬܘܢ ܠܗ ܒܬܪ. ܠܐ، ܠܐ ܝܢܐ ܕܝܫܐ. ܡܝܪܝ ܣܝܒܘܫܐ. ܒܪܘܝܘܬܐ ܡܕܡܪܐ ܐܚܪܝܬܐ ܝܠܗ ܡܢ 1995. ܦܝܫܐ ܩܪܝܬܐ CARB ܐܓܪܬ، ܐܗܐ ܫܡܐ ܝܠܗ ܒܐܢܓܠܣ، ܝܠܗ ܐܬܝܬܐ ܡܢ Compact Aligning Roller Bearing. ܠܝܬ ܠܗ ܫܡܐ ܒܠܫܢܐ ܣܘܝܕܝܐ، ܒܣ ܒܠܚܘܕ ܚܙܝܐ ܒܚܕ ܫܡܐ، ܒܚܕ ܠܫܢܐ ܐܚܪܢܐ ܒܣ ܒEnglish، ܩܕ ܡܦܠܘܚܐ ܝܢܐ ܟܪܒ، ܩܕ ܝܕܥܢ ܐܪܒܥܐ ܫܡܢ̈ܐ ܝܢ ܐܪܒܥܐ ܚܒܪ̈ܢܐ، ܚܫܚܬܐ، compact aligning roller bearing. ܒܠܫܢܐ ܐܬܘܪܝܐ، compact ܝܠܗ ܚܝܨܐ، aligning ܬܘܪܨܐ، roller ܓܪܘܡܐ، bearing ܗܠܒܬ ܛܥܘܢܐ. ܒܠܫܢܐ ܐܬܘܪܝܐ ܡܨܚ ܕܐܡܪܚ ܠܗ ܛܥܘܢܐ ܚܝܨܐ ܘܬܘܪܨܝܐ ܒܓܪܘܡܐ. ܛܥܘܢܐ ܚܝܨܐ ܘܬܘܪܨܝܐ ܒܓܪܘܡܐ. ܝܥܢܝ ܟܡܐ ܡܣܩܚ ܫܘܒܚܐ ܩܐ ܕܐܗܐ ܠܫܢܐ، ܟܡܐ ܝܠܗ ܪܘܝܚܐ. ܒܠܫܢܐ ܕܓܢܝܗܝ ܣܘܝܕܝܐ ܠܝܬ ܠܗܘܢ ܫܡܐ، ܐܝܢܐ ܒܠܫܢܐ ܐܬܘܪܝܐ ܐܝܬ ܠܢ ܫܡܐ ܩܐ ܕܐܗܐ ܛܥܘܢܐ. ܗܕܟܐ ܥܡܘܩܐ ܝܠܗ ܘܗܕܟܐ ܒܣܝܡܐ ܝܠܗ ܠܫܢܐ.